ତ ହେଲୋ ଗାଇସ୍, ସବୁକେ ନମସ୍କାର ଆରି ଜୁହାର। ମୁଇଁ ଗାଲିନି ଆମର ବାଡ଼ବାଟେ, ତ ବାଡ଼ବାଟେ ଗାଲେ ଦେଖସା ଆମେ ଆଜି ଟିକେ ଜନା ଭଙ୍ଗାଇବୁ। ମୋର୍ ଆଖି ଲଗେ ପଡ଼ିଗଲା ମଛି, ଛି ଛି ରେ ଛି କାବରି ବାଛି, କାନ୍ଦା ଖାଇକରି ବଡ଼ କରିଦେଲା ଧାନ୍ଦା, ଦେଖଲାସନି ଆମର ଗଜନ। ଜିଭ୍‌କେ ଲାମା ଲାମା। ତ ଇ ରାସ୍ତା ଯିବାକୁ ପଡୁଛି। ଆମେ ଖେଡ଼ି ଦେଲୁ ଜନା ବାଡ଼ି। ଦେଖଲାସନି ଜୁନା ଜୁନି ହିଟ୍ ହେଇକରି ପୁରା ରେଡି ବସ୍ତାରେ ହେଠି କୁଡ଼ିଆ ଗୋଟେ କରିଦେଇକରି ଜନା ଚୋପା ହିଟ୍ ହେଲାଣି। ତ ଦେଖି ପାରତେ ଇସା। ତ ଏବେ ଆମେ ଆରି ଥରେ ଟିକେ ପାର ରହିଲା, ତ ଆରି ଟିକେ ଜଡ଼େ ଭାଇ ଦେଉ। ଏଇଟା ହେଲାନି ଆମର ଜନା ବାଡ଼। କେ କେ ମନ୍ ଜନା ମନ୍ କଲା ଚାଷ ଟିକେ କମେଣ୍ଟ କରା, ତମର ବାଟେ ଜନା କେନ୍ତା ହେଲା ଅଛି। ଆମର ବାଟେ ତ ଜନା ଏଇଟା କିଛି ନାଇଁ ହେଲାର, ବେକାର ରାଗା। ଜନା ନାଇଁ ସୋନା, ବୁଦ୍ଧି ହେଇଗଲା ବାନା, କି ଜନା ନାଇଁ ସୋନା, ବୁଦ୍ଧି ହେଇଗଲା ବାନା, କିସ୍ କରବା ଖରା ପୁଟିଆ ନନା। ଦେଖଲାସନି କେତେ ସୁନ୍ଦର ପିଲା ଚୋପା ଛାଡ଼ାଇ ଦେଲା ଏଚତ୍, ହେଠି ଆଇଲା। ଚିଅଁ ମିଅଁ କଲା ରେ କାଲିଆ ବିଲେଇ, ଜନା ହିଟାଇ ହିଟାଇ ମୋ ମୁଆଁ କାଲିଆ ହେଲାନି। ଭଙ୍ଗାଇ ଦେଲା, ଆମେ ଆର୍ ଟିକେ ଟିକେ ଭଙ୍ଗାଇ ଦେଉଁ। ତ ଭଙ୍ଗାଇ ଦେଇକରି ଏଠି ଗାଦି କଲାନି, ଗାଦି କରି ଦେଖଲାସନି ଭଞ୍ଜ ମିଶା ଭଙ୍ଗାଇ ଦେଲା, ଏ ଦେ ଦେଖଲାସ ଭଙ୍ଗାଇଲା। ଭଙ୍ଗାଇଲା ପରେ ଏବେ ଆମେ ଯିବୁ ଏବେ ହିଟାଇବା କାର୍ଯ୍ୟ। ଏମିତି କରି ଭଙ୍ଗା ହବ ବୋଲି କହିବା କଥା ପିଲାମନକେ, ଯେନେ ତେନେ ଭଙ୍ଗାଇ ଦେଲାଇନି। ତ ଏବେ ଆମେ ଭାରି ଆଇଲୁ ହିଟାଇବା। ଦେଖଲାସ। ହାୟ। ଅଛି ଭାରି ଆଇଲା, ହିଟାଇ ଦେଲି ଜନା। ଖାରାକେ ମୁଣ୍ଡେ ପାଗ ବାନ୍ଧି କରି ଦେଇଗଲାସନି କେନ୍ତି ଜନା। କମେଣ୍ଟ କରା କେନ୍ତା ଜନା ହେଲା ଅଛି ତମର ବାଟି, ଭଲ୍ ଜନା ହେଲେ।